ए पार्टी रो कारण जणेबा पाई मु डाकिबा को चाहिबी मोर हैंडसम डासिंग पुअर रणबीर को। ए पार्टी रे मु आउ तमा ताको गोटे स्पेशल गिफ्ट दबा पाई रखी छु माय ब्यूटीफुल वाइफ ममता जहां को बिना मु असंपूर्ण। प्लीज कम ममता आउ पुओ को भी नहीं कह सकते। हाँ आज रणबीर चल चल ना आगो को बढ़िबा ताले एटा हला पार्टी रो प्रकृत कारण मोर आउ ममतांक तरफरु आम पुओ पई गोटे छोटिया सरप्राइज मोर मने अछि जेबे मो रणबीर को प्रथम थर मो हाथ रे धरिथिली सेबे मो निजक प्रॉमिस करथिली जे मो पुओ उपरे केबे भी एक्सपेक्टेशन रो बोझ लदिबिनि किछो एमिति करके देखैबि जहा द्वारा से सारा जीवन गर्वर सहित कही पारिबो जे से विक्रांत ओबराय रो पुओ। आउ मोर एही प्रोजेक्ट सही चेष्टा थैंक यू जदि ए प्रोजेक्ट रणबीर रो नारे अछि तार गिफ्ट ता पई सरप्राइज तेणु मु चाहू छी ए प्रोजेक्ट को रणबीर रिवील कर। प्रोजेक्टर नाम मु बहुत भाभी चिंती रखी छी लव यू फॉर टू माने लाइफ फॉर ऑल। ए प्रोजेक्ट रे सोसाइटी रा प्रत्येक सेक्शन पे घर अछि गरीबों को स्पेशली फ्लैट दिया जिबो जहा द्वारा से मानन को आगु को बढ़िबा पई सुजोग मिलि परिबो। सो हाउ इज इट Impressive. I must say कि ओबरे कंस्ट्रक्शन का आर्किटेक्ट और डिजाइनर बहुत टैलेंटेड। आउ आपण ना भी बहुत भलो बाची चंते। Love is for two, जार अर्थ होची Life for all। बस आपण भूल काम बाची लेले। कारण जो लोक लोकंकर जीवन बंचाई थाए ताकु आपण लोकंक पई घर तयारीबा काम केमिति देई परे। जदि आपणक मते गिफ्ट दबार ही अछि ताले मो पाखरे गोटे आइडिया अछि हेले तार डिजाइन केमिति करिबे
ଆରେ ଅଳିଆ ଡବା ଏଠି କଣ କରୁଛି? ଆରେ ଭାଇ, ଏ ଡକ୍ଟର ମାନଙ୍କ ଭିତରେ ଅଳିଆ ବାଲା କିଏ ଆଡମିସନ ଦେଲା? ବାହାରେ ରିଷିର ଇଣ୍ଟ୍ରୋଡକ୍ସନ କ୍ଲାସରୁ ବଞ୍ଚିବା ପାଇଁ ଏଇ କ୍ଲାସକୁ ଆସିଥିଲୁ ନା? ରିଷିରେ ତ ବହୁତ ବଡ ମାଷ୍ଟର ମାଇଣ୍ଡ, ଏସବୁ ସେ ପୂର୍ବରୁ ଡିସାଇଡ କରି ରଖିଥିଲା। ଏଇଟା ହେଉଛି ମୋର ପରଫେକ୍ଟ ଡ୍ରିମ୍ ପ୍ରୋଜେକ୍ଟ। ଆପଣ ମାଙ୍କୁ ଏଇଟା ଗିଫ୍ଟ କରନ୍ତୁ। ଏଥିରେ ଅଛି ଲାଇଫ୍ ଫର୍ ଅଲ୍। ଆଉ ଏମିତିରେ ଏବେ ଏଇ ଗିଫ୍ଟର ପ୍ରକୃତ ଅଧିକାରୀ ମୁଁ ନୁହେଁ, ମମ୍। ତାଙ୍କ ନାଁରେ ହସ୍ପିଟାଲ ତିଆରି କରନ୍ତୁ ଯେଉଁଠି ଗରିବମାନେ ଫ୍ରିରେ ଟ୍ରିଟମେଣ୍ଟ ପାଇବେ। କାହିଁକି ନା ଉନ୍ନତିର ପ୍ରଥମ ସର୍ତ୍ତ ହେଉଛି ସୁସ୍ଥତା। ଫିଟ୍ ରହିବେ ତ ଠିକ୍ରେ କାମ କରିପାରିବେ, ହେଲ୍ଦି ରହିବେ ତ ଲାଇଫ୍ରେ ଆଗକୁ ବଢ଼ିବେ। ଆମ ଆଇ ରାଇଟ୍ ଗାଇଜ୍? ସାଙ୍ଗଠୁ କେମିତି ବାହାରିବା? ମତେ ତ ଅଣନିଶ୍ୱାସ ଲାଗୁଛି। କିଛି ବି କର ନା, ଗୋଟେ କାମ କର, ରଣବୀରକୁ କଲ୍ କର, ପୁଣି ତୋର ଫୋନ୍ ଲଗା। ଆରେ ସାଙ୍ଗ, ନେଟୱର୍କ ତ ଆସୁନି, କଲ୍ କେମିତି କରିବି? ରହ, ମୁଁ ଟ୍ରାଏ କରୁଛି। ଆରେ ମୋ ଫୋନ୍ରେ ବି ନେଟୱର୍କ ଆସୁନି। ଆରେ ତୁ ଏତେ ଜୋର ଚିଲ୍ଲାଉ, ଚିଲି ଚିଲିକି କାହାକୁ ଡାକୁନୁ ତୁ? ସାଙ୍ଗ, ଆମେ ଟପ୍ ଫ୍ଲୋର୍ରେ ଅଛେ, ପଛରେ ଜଙ୍ଗଲ ଅଛି, ସମସ୍ତେ ହୁଏତ କ୍ଲାସରୁମ୍ରେ ଥିବେ ନହେଲେ ଗ୍ରାଉଣ୍ଡରେ ଥିବେ, ଆମ କଥା କେହି ଶୁଣିପାରିବେନି। ଆରେ କିଛି ତ ଆମକୁ କରିବାକୁ ପଡ଼ିବ, ସୁହାନୀ ରଣବୀରର ଦାୟିତ୍ୱ ମାନେ ଆମମାନଙ୍କର ଦାୟିତ୍ୱ, ଆମେ ତାକୁ ଏକା ଛାଡ଼ିପାରିବେନି। ମୋ ଜୀବନ ଅଧା ହେଇଗଲାଣି, ତତେ ମଜା ଲାଗୁଛି ନାହିଁ? ଏମିତିରେ ବି ତ ଆପଣମାନେ ଜାଣନ୍ତି ଯେ ମିଷ୍ଟର ଆଉ ମିସେସ୍ ଓବରୟଙ୍କ ରିଲେସନ କେତେ ଷ୍ଟ୍ରଙ୍ଗ। ମିଷ୍ଟର ଓବରୟ ମୋ ମାଆଙ୍କୁ ବହୁତ ଭଲ ପାଉଛନ୍ତି, 30 ବର୍ଷ ଅଲମୋଷ୍ଟ ନିଜର ଅଧା ଲାଇଫ୍ ମୋ ମାଆଙ୍କୁ ଦେଇଛନ୍ତି। ପୁରା ଅନେଷ୍ଟିର ସହିତ ନିଜ ଦାୟିତ୍ୱ ତୁଲେଇଛନ୍ତି, ତାଙ୍କୁ ଏତେ ସପୋର୍ଟ କରିଛନ୍ତି। ଇଏ ସବୁବେଳେ ନିଜର ବିଜନେସ୍ ଟ୍ରିପ୍ ଆଉ ସକ୍ସେସ୍ ପାର୍ଟିରେ ବିଜି ରହୁଥିଲେ, ଅନେକ ସପ୍ତାହ ଧରି ଘରକୁ ଆସୁନଥିଲେ, କିନ୍ତୁ ତଥାପି ଆଜି ଯାଏ ମା କେବେ କୌଣସି ଅଭିଯୋଗ କରିନାହାନ୍ତି, କୌଣସି କମ୍ପ୍ଲେନ୍ କରିନାହାନ୍ତି। ତାଙ୍କର ଏତେ ଡେଡିକେସନ୍ ଅଛି, ଏତିକି ତ କରିବା ଜରୁରୀ। ଆଉ ଏମିତିରେ ବି ମିଷ୍ଟର ଓବରୟ, ଆପଣ ନିଜ ପରଫେକ୍ଟ ୱାଇଫ୍ ଗୋଟେ ପରଫେକ୍ଟ ଗିଫ୍ଟ ତ ଦେଇପାରେ, ଆଉ ୟାଠୁ ପରଫେକ୍ଟ ଗିଫ୍ଟ କ'ଣ ହେଇପାରେ?